ຄ່າກັບເຂົ້າເທົ່າໃດກໍຄັບ? 2,136,000. 2 ລ້ານກັບແສນໜຶ່ງ. ເจ๊ ເจ๊ ເທົ່າໃດຄັບເຈ້? ມາດາມ ມາດາມ ຮັບຈ່າຍເອງອະ. ເຈ້ ເທົ່າໃດນະຄັບ? ມື້ນີ້ 4 ລ້ານ 3 ນະຄະ. 4 ລ້ານ 3 4 ລ້ານ 4 ລ້ານ 1. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ ຖ່າຍຄລິບຢູ່ໂຊຟາຄືເກົ່າເນາະພີ່ນ້ອງເນາະ. ສະບາຍດີຕອນເຊົ້າໆເດີພີ່ນ້ອງ ມື້ນີ້ກະບໍ່ໄດ້ພາພີ່ນ້ອງ FC ໄປນັ່ງຖ່າຍຄລິບຢູ່ນອກບ້ານເນາະ ເນື່ອງຈາກວ່ານ້ອງເຄີຍເພິ່ນເປີດເພງເນາະພີ່ນ້ອງ ແລະອີກຢ່າງກະບັນຍາກາດກະເລີ່ມແດດແລ້ວເນາະພີ່ນ້ອງເນາະ ກໍເລີຍມານັ່ງຖ່າຍຄລິບຢູ່ໃນບ້ານນັ້ນເອງເນາະພີ່ນ້ອງ. ໂອເຄພີ່ນ້ອງ ມື້ນີ້ສາວຫຼ້າກະຊິພາພີ່ນ້ອງ FC ໄປເບິ່ງຄລິບຄົນໄທມາຊື້ອາຫານຢູ່ປະເທດລາວ ມາກິນຮ້ານອາຫານຢູ່ປະເທດລາວເນາະ. ເຖິງເວລາຈ່າຍເງິນໃຊ້ຄຳວ່າຮ້ອງໂອກເລີຍເນາະ ແຕ່ລະຄົນບອກເລີຍວ່າ ແຕ່ລະຄົນກະໃຊ້ຄຳວ່າແບບມັກເນົາຫົວລຸກ ກ່ຽວກັບການຈ່າຍເງິນຢູ່ປະເທດລາວເນາະພີ່ນ້ອງເນາະ. ຄຳວ່າໄທລາວ ເຮົາເປັນບ້ານພີ່ເມືອງນ້ອງ ເຮົາເປັນປະເທດທີ່ໃກ້ຄຽງກັນກະຈິງເນາະພີ່ນ້ອງ ແຕ່ຄ່າເງິນຂອງປະເທດລາວຂ້ອນຂ້າງຊິອ່ອນຫຼາຍເນາະພີ່ນ້ອງ. ຖ້າຫາກວ່າປຽບທຽບໃສ່ປະເທດໄທນີ້ ໃຊ້ຄຳວ່າອ່ອນຄ່າລົງມາແບບ ໃຊ້ຄຳວ່າຫຼາຍແຮງເນາະ. ພີ່ນ້ອງ FC ເພິ່ນກະຄອມເມັນໃຫ້ສາວຫຼ້າຟັງວ່າ ຕົວເລກທີ່ປະເທດລາວຄ່ອນຂ້າງຈະເຍີະວ່າຊັ້ນ ກະແມ່ນເດ້ພີ່ນ້ອງ. ຢູ່ປະເທດໄທນະ ເຂົາເຈົ້າມີຮອດແຕ່ຫຼັກພັນເນາະພີ່ນ້ອງເນາະ. ສ່ວນຢູ່ປະເທດລາວນະ ມີຮອດຫຼັກແສນຫັ້ນນະພີ່ນ້ອງ. ຮອດຫຼັກແສນຫຼັກລ້ານນະ ແບບຄ້າຍໆວ່າຫົວໜ່ວຍຂອງປະເທດລາວຄ່ອນຂ້າງຊິຫຼາຍເນາະພີ່ນ້ອງເນາະ. ເວລາມາຈັບຈ່າຍໃຊ້ສອຍກະຄ່ອນຂ້າງຊິຕົກໃຈເນາະ ສຳລັບຄົນຕ່າງປະເທດຫັ້ນນະພີ່ນ້ອງ ແຕ່ສຳລັບຄົນລາວກະຢູ່ໃນຄຳວ່າປົກກະຕິຫັ້ນນະພີ່ນ້ອງ ແບບຫົວໜ່ວຍມັນຫຼາຍຫັ້ນນະ ເວົ້າງ່າຍໆກະຄືວ່າເຮົາຊິນກັບການໃຊ້ເງິນແບບນີ້ເນາະ. ຄືຢ່າງຕົວສາວຫຼ້າເອງນີ້ ເຄີຍໄປເຮັດງານຢູ່ໄທຫັ້ນນະພີ່ນ້ອງ ກະຍັງບໍ່ເລີກກັບຄຳວ່າປຽບທຽບເນາະພີ່ນ້ອງເນາະ. ແຕ່ລະຢ່າງແຕ່ລະຄຳນີ້ຫາ ມັນແບບມັນຕົກໃຈຫັ້ນນະ ໃນສິ່ງທີ່ເຂົາເຈົ້າເອີ້ນມາເວົ້າມາຫັ້ນນະ ຄ່ອນຂ້າງຊິຕົກໃຈ ແຕ່ວ່າສາວຫຼ້າຊິປັບແກ້ໂດຍການເອົາລາຄານັ້ນໆນະ ມາຫານເປັນເງິນບາດເນາະພີ່ນ້ອງ. ພໍມາຫານເປັນເງິນບາດປຸບ ແລ້ວກະເຮົາຊິຄິດວ່າ ໂອເຄ ມັນກະບໍ່ໄດ້ແພງປານໃດຫັ້ນນະພີ່ນ້ອງ ໃນຄວາມຮູ້ສຶກຫັ້ນນະ. ອັນນີ້ຄືຄວາມຮູ້ສຶກຂອງສາວຫຼ້າເນາະພີ່ນ້ອງ ເພາະວ່າສາວຫຼ້າກະເຄີຍເຮັດງານຢູ່ປະເທດໄທມາກ່ອນເນາະ ເຄີຍໃຊ້ເງິນບາດໄທຫັ້ນນະພີ່ນ້ອງ ລາຄາເງິນບາດໄທກະຄ່ອນຂ້າງແບບວ່າບໍ່ຫຼາຍເນາະ ຕົວເລກຫັ້ນນະ ກະຊິປະມານນີ້ແຫຼະພີ່ນ້ອງ. ຄືຢ່າງຄລິບທີ່ສາວຫຼ້າຊິມານຳສະເໜີມື້ນີ້ກະຄືກັນເນາະພີ່ນ້ອງ ກະພີ່ນ້ອງໄທຫັ້ນແຫຼະ ເພິ່ນກະມາທ່ຽວປະເທດລາວເນາະ ເພິ່ນກະມາກິນເຂົ້າ ກິນອາຫານຢູ່ໃນຮ້ານອາຫານຂອງລາວເນາະ ເຖິງເວລາຈ່າຍເງິນ ເພິ່ນກະຖາມແມ່ຄ້າແລ້ວເທົ່າໃດ ອີ່ຫຍັງແບບນີ້ ແຕ່ສາວຫຼ້າກະເຊື່ອເດ້ວ່າຄົນໄທນະ ເຂົາເຈົ້າພໍຮູ້ຄ່າເງິນຂອງລາວຢູ່ແລ້ວເນາະ. ໃນສິ່ງທີ່ເພິ່ນຖ່າຍຄລິບລົງກະແບບວ່າ ເພິ່ນແບບເປັນສິ່ງທີ່ແບບວ່າຫຍອກລໍ້ຫັ້ນນະພີ່ນ້ອງ ໃນຄວາມຮູ້ສຶກຂອງສາວຫຼ້າກະຊິປະມານນີ້ເດ້ ແບບວ່າ ປະເທດລາວ ອັນ ລາຄາເຂົ້າຂອງຈ່າຍເປັນເງິນແບບວ່າຫຼັກໝື່ນຫຼັກແສນ ອີ່ຫຍັງປະມານນີ້ ຫຼັກລ້ານຫັ້ນນະພີ່ນ້ອງ ບໍ່ຄືຢູ່ປະເທດໄທເດ້ວ່າຢູ່ທີ່ຫຼັກຮ້ອຍ ຫຼັກພັນ ຫຼັກສິບ ອີ່ຫຍັງປະມານນີ້ຫັ້ນນະພີ່ນ້ອງ. ແຕ່ສາວຫຼ້າເຊື່ອແຫຼະວ່າພີ່ນ້ອງຊາວໄທເພິ່ນຮູ້ໃນຄ່າເງິນຂອງເງິນກີບດີຫັ້ນນະພີ່ນ້ອງ. ໂອເຄພີ່ນ້ອງ ສາວຫຼ້າກະຊິມານຳສະເໜີຄລິບນີ້ເນາະ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດນຳສະເໜີຕໍ່ເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ຄ່າກັບເຂົ້າເທົ່າໃດກໍຄັບ? 2,136,000. 2 ລ້ານກັບແສນໜຶ່ງ. 36,000 ນີ້ນະບັດນີ້ 36,000 ອີກ 30,000 ໂອ້ໂຫ 7,000 ກູບອກແລ້ວ ໄອ້ເหี้ຍ 300,000 ກວ່າ. ເທົ່າໄຫຼ່ນະ? 300,000. 320,000 300,000 ກິນເບິດ 327,000. ໂນຕີໂຊຕັງໜ່ອຍເດີ. 127,000. ຕີໂຊຕັງໜ່ອຍ. ໄອ້ເหี้ຍ ມອງກ້ອງເນີ. ອັນນີ້ພໍດີເລີຍ. ອັນນີ້ຄັບ. ເຈ້ ເຈ້ ເທົ່າໄຫຼ່ຄັບເຈ້? ມາດາມ ມາດາມ ຮັບເງິນຈ່າຍເອງອະ. ເຈ້ ເທົ່າໄຫຼ່ນະຄັບ? ມື້ນີ້ 4 ລ້ານ 3 ນະຄະ. 4 ລ້ານ 3 4 ລ້ານ 4 ລ້ານ 1. ນີ້ແຫຼະພີ່ນ້ອງ ອັນນີ້ກໍຄືຄົນໄທເພິ່ນກໍໄປທ່ຽວລາວຫັ້ນແຫຼະ ກໍໄປກິນຮ້ານອາຫານຢູ່ປະເທດລາວເນາະພີ່ນ້ອງ. ເວລາຈ່າຍເງິນເພິ່ນກໍຊິຖ່າຍຄລິບຫັ້ນແຫຼະ ເປັນແບບວ່າຕະຫຼົກໆເນາະ. ສາວຫຼ້າກໍຮູ້ເດ້ວ່າທາງຄົນໄທເພິ່ນຮູ້ລາຄາເງິນກີບດີຫັ້ນນະພີ່ນ້ອງ ແລະເພິ່ນກໍຮູ້ເລດເງິນກີບ ເວລາໄປຫານເປັນເງິນບາດມັນກໍຊິບໍ່ແພງປານໃດເນາະພີ່ນ້ອງ. ຄືຢ່າງ 300,000 ກວ່ານີ້ກໍປະມານ 500 ເນາະພີ່ນ້ອງ 300,000 ກວ່າ 2 ລ້ານກວ່າກໍປະມານ 3,000 ກວ່າບາດເນາະພີ່ນ້ອງເນາະ 3,000 ນ້ອຍໆ. 4 ລ້ານກວ່ານີ້ກໍປະມານ 6,000 ເນາະພີ່ນ້ອງເນາະ ກໍບໍ່ແພງປານໃດເນາະ. ຖ້າວ່າເຮົາມາຫານເປັນເລດເງິນບາດນີ້ກໍຄ່ອນຂ້າງຊິປະມານດຽວກັນກັບຝັ່ງໄທເນາະ ຄືຢ່າງລາຄາສິນຄ້າຢູ່ຝັ່ງລາວນີ້ກໍໃຊ້ຄຳວ່າແພງກວ່າໄທກໍເລັກນ້ອຍເນາະພີ່ນ້ອງ ບໍ່ເຖິງຂະໜາດວ່າແພງຫຼາຍ ເພາະວ່າສ່ວນຫຼາຍເຮົາຊິນຳສິນຄ້າມາຈາກປະເທດໄທເປັນຫຼັກເນາະພີ່ນ້ອງ. ຄືຢ່າງພີ່ນ້ອງຊາວໄທເພິ່ນມາທ່ຽວລາວກໍໄດ້ໃຊ້ສິນຄ້າໄທຄືເກົ່າເນາະພີ່ນ້ອງ ເພາະວ່າຄົນລາວນິຍົມໃຊ້ສິນຄ້າໄທນັ້ນເອງເນາະພີ່ນ້ອງເນາະ. ຄືຢ່າງຄລິບນີ້ສາວຫຼ້າກໍຢາກເອົາມານຳສະເໜີໃຫ້ພີ່ນ້ອງເບິ່ງວ່າ ໄທລາວເຮົາກໍມີຄວາມສຳພັນທີ່ດີຫັ້ນນະ ຄົນໄທເພິ່ນກໍມາທ່ຽວລາວຫຼາຍເນາະພີ່ນ້ອງ. ຄືຢ່າງຄົນລາວກໍນິຍົມໄປປະເທດໄທເນາະພີ່ນ້ອງ. ເຮົາແບບເວົ້າຈາກັນຮູ້ເລື່ອງ ເຮົາຮູ້ຂະໜົບປະເພນີຂອງແຕ່ລະປະເທດດີຫັ້ນນະພີ່ນ້ອງ. ຄືຢ່າງພີ່ນ້ອງຊາວໄທເພິ່ນກໍຮູ້ໃນອັດຕາແລກປ່ຽນຂອງປະເທດລາວເນາະພີ່ນ້ອງ. ຄືຢ່າງຄົນລາວກໍເຂົ້າໃຈແຫຼະວ່າ ເວລາເຮົາຈ່າຍເງິນ ເວລາເຮົາເວົ້າຈ່າຍເງິນໄປເວົ້າກັບຄົນໄທນະ ຄົນໄທເຂົາເຈົ້າກໍຊິແບບຕົກໃຈເປັນເລື່ອງປົກກະຕິເນາະພີ່ນ້ອງເນາະ. ໂອ້ ເປັນລ້ານເລີຍເຫລອ? 300,000 400,000 ເລີຍເຫລອ? ອີ່ຫຍັງປະມານນີ້. ເພິ່ນກໍຂຽນຢູ່ໃນໂພສບອກວ່າ ມາກິນຮ້ານອາຫານທີ່ປະເທດລາວກໍຈະປະມານນີ້ ຈ່າຍຍັງໄງກໍໄມ່ຊິນ ວ່າຊັ້ນ. ແຕ່ເພິ່ນກໍຮູ້ແຫຼະພີ່ນ້ອງວ່າເລດເງິນຂອງລາວມັນຄ່ອນຂ້າງຊິເຟີ້ເນາະພີ່ນ້ອງເນາະ. ຖ້າຫາກໄປປຽບທຽບກັບເລດເງິນຂອງປະເທດໄທກໍບໍ່ແພງປານໃດ ອີ່ຫຍັງປະມານນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າເຫັນຄລິບແບບນີ້ແລ້ວ ສາວຫຼ້າກໍຢາກມານຳສະເໜີໃນມຸມມອງຂອງຄົນລາວກັບຄົນໄທເນາະ. ເຖິງເຮົາຊິຢູ່ປະເທດທີ່ໃກ້ຄຽງກັນທີ່ສຸດ ພາສາການປາກເວົ້າ ເຮົາຊິແບບບໍ່ຕ້ອງໃຊ້ລ່າມແປຫັ້ນນະ ໃຊ້ຄຳວ່າເກືອບຊິເປັນປະເທດດຽວກັນດ້ວຍຊ້ຳ ໃນການເວົ້າ ໃນການຈາ ນິໄສໃຈຄໍຫັ້ນນະພີ່ນ້ອງ. ແຕ່ວ່າລາຄາເລດເງິນເຮົາກະຄ່ອນຂ້າງຊິຫ່າງກັນຫຼາຍເນາະພີ່ນ້ອງເນາະ ເພາະວ່າເງິນກີບຂອງບ້ານສາວຫຼ້າກະຄ່ອນຂ້າງຊິເຟີ້ເນາະພີ່ນ້ອງ. ຈາກແຕ່ກ່ອນກະ 1,000 ບາດຢູ່ທີ່ 250,000 ກີບ ແຕ່ທຸກມື້ນີ້ກະດີດເຂົ້າໄປຢູ່ທີ່ 680,000 ກີບເນາະພີ່ນ້ອງ. ບາງພື້ນທີ່ກະ 1,000 ບາດເທົ່າກັບ 700,000 ໄປແລ້ວເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າກະມານຳສະເໜີນີ້ກະບໍ່ໄດ້ມີເຈດຕະນາຫຍັງເລີຍເນາະພີ່ນ້ອງ ກະແຄ່ຢາກໃຫ້ເຫັນວ່າຄວາມສຳພັນໄທລາວຫັ້ນແຫຼະພີ່ນ້ອງ. ຄຳວ່າເລດເງິນກະເປັນເລື່ອງທີ່ປົກກະຕິເນາະພີ່ນ້ອງເນາະ. ພີ່ນ້ອງຊາວໄທທຸກຄົນທີ່ເຂົ້າມາທ່ຽວປະເທດລາວ ເຂົາເຈົ້າກະຄຸ້ນເຄີຍຄຸ້ນຊິນກັບລາຄາອາຫານປະມານນີ້ເນາະ. ສຸດທ້າຍແລ້ວກະຊິໄດ້ໄປຫານເປັນຄ່າເງິນບາດ ກະຊິຢູ່ໃນຄຳວ່າພໍປະມານ ບໍ່ໄດ້ແພງເກີນໄປເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກະຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.